እት ረዩም ወቅሩብ እንደጋኩም ቴሌቪዝዮን ኤረትርያ ትታብዕ ለሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እሊ እንዴ ትሌና እግል ዮም ምሴት ዱሉይ ለሀለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅምዕ መሐመድ ዑመር አና። ከአሰልፍ ለዐባይ አርእሱ። እብ መናሰበት 29 ዒድ ሕርየት ኤረትርያ ልእኮታት አሰናይ ልተላሌ ህላ። ዲብ ብሪጣንያ ወኢጣልያ ለነብሮ መዋጥኒን አምዕል ሕርየት ኤረትርያ እብ ሕሽመት ዐየደው። ዲብ ምዴርየት ድባርዋ እግል ግድዓም እግል ስድየት መዋድ እስትህላክ ወዘዐ። ቡርኪናፋሶ እብ ሰበብ ኢመስኩበት ዝያድ 350 አልፍ አጀኒት ምን ዐግሎ ምህሮ አትካረመው። ዲብ ብሩንዲ ዲብ በጋይ ሕርያን ረአሰት ሕዝብ ኤቨረስቲ ዳይሼሚያ ክምሰል ተዐወተ ተአመረ። እብ ደረጀት እዲነ ሐማይም ኮሮና 5.7 ሚልዮን ለሞተው ህዬ 350 በጽሐው። እብ መናሰበት 29 ዒድ ሕርየት ኤረትርያ፣ ሩአሰ ሱዳን፣ ኩዌት፣ ሰርብያ ወሊብያ ልእከት አሰናይ ነደው። አሚን ዓም ምጅልስ ስያደት ሱዳን ጀነራል ዐብደልፈታሕ አልቡርሃን፣ አሚር ኩዌት ሼክ ሰባሕ አልአሕመድ አልጃብር፣ ርኢስ ጅምሁርየት ሰርብያ አሌክሳንደር ቡቺች ወርኢስ ሕኩመት ውፋቅ ሊብያ ፋይዝ ሙስጠፋ ሰራጅ፣ እብ ስሜቶም ወእብ ስሜት ሕኩማቶም ወሸዕቦም ዲበ ነደው ልእከት፣ እግል ርኢስ ኢሳያስ አፈወርቂ ዓፍየት ታመት ወእግል ሸዕብ ኤረትርያ ሰላም ወመትቀዳም ተምነው። ሩአሰ እንዴ አትለው ምስንዮቶም ወመሰዳዳዮም እግል ጠወሮት ወእግል አተረዶት ክምሰል ከድሞ አከደው። ዲብ ብሪጣንያ ወኢጣልያ ለነብሮ መዋጥኒን 24 ማዮ አምዕል ሕርየት ኤረትርያ ገሽለት ኮሮና ቫይረስ እግል ክርዐት ዲብ ድወል ለፈግረ መምሬሕ እበ ለለሐሽም ገበይ እብ ሕሽመት ዐየደወ። ዲብ ብሪጣንያ እብ ኢንተርኔት ወመሕበራይ እትሳላት እንዴ ትነፈዐው፣ ምን ዮም 19 እስክ ዮም 24 ማዮ ለአተላላ ፋይሕ መትመዳድ ለዐለ እግሉ፣ እብ ዐስሮታት አላፍ ኤረትርዪን ምን ኩሉ ድዋራት እድንያ ለታብዐው ለለአደርስ በራምጃት እብ ፌስቡክ ወዩትዩብ ክምሰል ነሸራ፣ መክተብ አክባር ወዲፕሎማስየት ሰፋረት ኤረትርያ ሸርሐ። ለእግል ስስ አምዔላት ለአተላለ በራምጃት ቀደም እለ ለኢትዳገመ እቡ ፍርስነት ወመሰባል፣ እብ ሙሲቀት ለተለ ጽበጥ፣ መቃበላት ምስል ሙናድሊን፣ ፈን ወፈናኔን፣ ፊቃዶ ሱፈራእ ኤረትርያ ዲብ ኢጣልያ፣ ኬንያ ወእትሓድ አውሮባ፣ ብሪጣንያ፣ ግብለት አፍሪቅያ ወመነዘመት ምጅልስ ቅራን፣ ተ ክምሰልሁመ ብዕዳም ዐዙመት ለገአት እግሎም ዲብ ለትፈናተ መጃል መጋብሀት ሄራር 29 ሰነት፣ መጋብሀት ወገማል፣ ዶር ኤረትርያይት ወለት አንሳይት ዲብ ሄራር ንዳል ወሕርየት፣ ተ ክምሰልሁመ ሐሸሞት ስያደት፣ ዶር መሕበር ጃልያት ወመነዘማት ዲብ መጋብሀት ኮሮና ቫይረስ ወብዕድ ለከምክም ዐለ። ልክን ዲንቱ ዲብ ኢጣልያ ዲብ ዮም 21፣ 22 ወ23 ማዮ እግል ሰለስ አምዕል ዲብ ባላጋ ዒድ፣ መስኡሊን አቃሊም ወመዳይን እተ ክምሰልሁመ ወካይል በርለማን፣ ሰሐፊይን ወኬትበት ለልትረከቦ ዲዮም ኢጣልይን መሳኒት ኤረትርያ፣ እብ ቪድዮ ለአስተባራ ናይ አሰናይ መሰዳዳይ ልእከት ዲብ ሸዐብ ወሕኩመት ኤረትርያ ነድአው። ለበርናምጅ እብ ተውሳክ ዝክርያት አዕያድና እተ ክምሰልሁመ ሄራር ሕርየት ወክቡድ ንዳል ለከምክም ናይ ቪድዮ ዕፌ፣ ሙባሽር ልእኮታት አሰናይ ወጽባጥ ፈን ለከምክም ክምሰል ዐላ ምን ለጅነት እዕላም ለበጽሐተነ ሐብሬ ተፍህም። እምበል ዲብ ሰፋረት ኤረትርያ ዲብ ሮማ ወዲብ መክተብ ዕሙማይ ቆንስልየት ዲብ ሚላን፣ አንፋር ሰፋረት ወወጠንያይ ለጅነት ለሻረከው ዲብ ዒድ ገአ። ሰፊር ፍስሐጽዮን ጴጥሮስ ዲበ ለሓለፈ ልእከት እግል ሸዐብ ኤረትርያ ወቅዋት ድፋዕ አሰናይ ሐቆለ ቤላ፣ ዲብ እሊ ክቡድ ናይ ገሽለት ኮሮና ወቀት ዲብ ኢጣልያ ለነብሮ መዋጥኒን እግል ኖስ ኖሶም ወእግል ሸዐቦም እግል ልስደው እግል ለነስአወ መባደረት ሐመደ። ዲብ ምዴርየት ድባርዋ ደገጊት ታኪቴ፣ ጉላ ወተራ እምኒ ለአትፋግረው 14 ኩንታል እክል ስካን እዳረት ደዋዬሕ ገዘ ለምዛ ለትበረዐው 21 አልፍ ናቅፋ ወ3 ኩንታል እክል መሕበር ቅድስቲ ማርያም ህርጉድ ለትበረዐው 19 አልፍ ናቅፋ እተ ክምሰልሁመ ዲብ ድዋራት ለህሌት ውሕደት ቅዋት ድፋዕ ምን መሳሪፈን ለአትፋገረያሁ መዋድ እስትህላክ እግል ጉድዓም ዓይላት ወዘዐ። እምበል ዲብ አስመረ ለነብሮ አሰይድ ገብሬ ተክሌ፣ ዲብ ታኪቴ እግል መክተብ ለከድም ቤቱ ናይ ሰነት፣ ዲብ ሆላንድ ለነብር አሰይድ በረከት ፍሳዬ እግል ኦሮት በዐል እጃር ሕማም ኮሮና ምን ዐድነ አስክ በዴ፣ አሰይድ ሀይሌ እምሃጼን ምስል ዕያሉ እግል ኦሮት በዐል እጃር ናይ አርበዕ ወሬሕ፣ ዲብ ካናዳ ለነብር አሰይዳ መአዛ እያሱ እግል ሰለስ መአሰሳት፣ ዲብ ስዌድ ለትነብር አሰይዳ አክበረት ተወልዴ ህዬ፣ እግል ሐቲ ዓይለት ናይ ሰለስ ወሬሕ ናይ እጃር ስምሐ ወደው እግሎም። ሕድ እበ ሸብህ ከበር ዲብ አስመራ ለትነብር ዓይለት አሰይድ ስዩም ከተም እግል ሐምስ ሰብ እጃር፣ ዲብ ሱዳን ለነብር አሰይድ ክብሮም ዳዊት እግል ክልኦት ሰብ እጃር፣ ዲብ አልማንያ ለነብር አሰይድ ካሕሱ መንግስቱ ምስል ጼዋሁ እግል ሐቲ ዓይለት፣ ዲብ አስመራ ለነብር አሰይድ ሀይለ ማኢል እግል ሰለስ ሰብ እጃር፣ ዲብ አስመራ ለነብር አሰይድ በየነ በርሄ እግል ኦሮት በዐል እጃር፣ አሰይድ ሐድጉ ተክሌ ወአሰይድ መድህን ዘወልዴ ህዬ ኦሮት ከእብ ጀህቱ ዲብ አብያቶም ለአጀረው ናይ ክልኤ ወሬሕ እጃር ቤት ሳምሐዎም። እሊ ክንዲ እንቱ፣ አሰይድ በይን ስዩም ምስል ጼዋሁ እግል ሰለስ ሰብ እጃር፣ አሰይዳ ምብራቅ ዩሴፍ እግል ሰለስ ሰብ እጃር፣ አሰይድ ቴድሮስ ሐጎስ እግል አርበዕ ሰብ እጃር፣ አሰይድ የዕብዮ ቀሺ ክዳኔ እግል አርበዕ ሰብ እጃር፣ መሕበር ምስኩናም ሐሬነ ህዬ እግል ክልኤ መአሰሳት ናይ ወሬሕ እጃር ቤት ሳምሐው እግሎም። ዲብ አቅሊም ጋሽ በርካ፣ ሸዐብ ወዴሽ መምሬሕ መዳፍዐት ገሽለት ኮሮና እንዴ ሐሸመው፣ ዲብ ቤቶም ጉስያም ለህለው ግድዓም ጀሃት፣ ገብእ ለጸንሐ ሰዳይት ግሩሽ ወአላት እብ ለሔሰት መትነዛም ተአተላሌ ክምሰል ህሌት ወካይል ኤሬና ሐብረው። እብ አሳሰ በጽሐተነ ሐብሬ፣ ስካን ሽቢህ መዲነት አይኮታም እት ኩንታል እክል፣ ስካን እዳረት ደዋይሕ ሐሸንኪት፣ ግሩሱብ፣ ገበሽ፣ በልቃይ፣ ብልቱብያይ፣ ፌስኮ ወአለቡ፣ እተ ክምስሌመ ዲብ አድዋራት ለህለያ ወሕዳት ቅዋት ድፋዕ፣ መሽረዕ ሐርስ ወአግመሎት ጀራዲን እብ ዓመት 25 ኩንታል እብ እዳረት ድራሰት ለገብአት ዲቦም ጀሃት ዲብ ወዝዖ አንፋር ሱሳይ ብርጌድ ክፈል ዴሽ 65 እብ ጀህቶም ለአትፋገረው 80,000 ናቅፋ፣ 19 ኩንታል ደጊግ፣ 120 ኪሎ ዐደስ ወ80 ሊትር ዜድ እግል ግድዓም ጀሃት ካፈላ። ኦሮት ስሜቱ እግል ልሽረሕ ለኢሐዛ፣ ዲብ አስመራ ለነብር ህዬ፣ ዲብ ሀይኮተ ለህሌት ቤቱ ለአጀራየ ክል ዓይለት ናይ ሰለስ ወሬሕ እጃር ሳምሐዮም። ሕድ እበ ሸብህ ዲብ ምዴርየት ለዐላይ ጋሽ ለጅነት ገማል ማይ ወአውጋሮ 48 ኩንታል፣ ስካን እዳረት ደዋይሕ አውጋሮ፣ ገረንፊት ወሸሽቢት እብ ዓመት 89 ኩንታል እክል፣ ትጃር ገረንፊት ወአንፋር ካልኣይ ብርጌድ ክፈል ዴሽ 26 ህዬ 31 ኩንታል እክል፣ 3500 ናቅፋ፣ 3 ኩንታል ደጊግ ወብዕድ እስቤዘት፣ ሸባባት እዳረት ደዋይሕ ሽላሎ፣ 22 ኩንታል እክል ወ2300 ናቅፋ እግል ግድዓም በርዐው። ዲብ ምዴርየት ፎርቶ ሳዋ ህዬ፣ ዲብ ደዋይሕ ለሀለያ ወሕዳት ቅዋት ድፋዕ 65 ኩንታል ፊኖ ወማሼላ፣ 15 ኩንታል ዐደስ፣ 15 ኩንታል ስከር፣ 240 ሊትር ዜድ ወ200 ሐበት ሳቡን፣ ሸባባት ሽቢህ መዲነት ፎርቶ 13 ኩንታል ማሼላ እግል ግድዓም አትመቃርሐው። እሊ ክንዲ እንቱ፣ ዲብ መዲነት ባጼዕ መክተብ አውቃፍ ምዴርየት ባጼዕ እግል 27 ሰብ እጃር ናይ ወሬሕ ዌርሰት አቡበከር ሳልም እግል 32 መአሰሳት ወአብያት ሰከን ለአጀረው፣ ዌርሰት ስዒድ መሐመድ እግል 10 መአሰሳት ወ20 አብያት ሰከን፣ ዌርሰት እብራሂም በሺር እግል ክልኤ መአሰሰት ወሰማን አብያት ሰከን፣ ስሜታ እግል ትሽረሕ ለኢሐዜት ዲብ አሜሪከ ለትነብር እግል ሐቴ በዐል እጃር፣ ዌርሰት ሐዋ ዑመር አሕመድ እግል ስስ ሰብ አብያት ሰከን ወክልኤ መአሰሳት፣ ዌርሰት ዑስማን መሐመድ ዑመር ህዬ እግል ክልኤ ዓይላት ናይ ክልኤ ወሬሕ ዲብ ርያድ ለነብር አሰይድ ሐሰን አድም እግል ክልኤ ሰብ እጃር ዓይላት፣ ናሆም ገብረሚካኤል ህዬ እግል ሰለስ ዓይላት ናይ ሰለስ ወሬሕ እጃር ሳምሐዎም። እምበል ሰይድ እዮም ዑቅባ ሚካኤል ወመአሰሰት አምሃል ለትበረዐው እብ 9660 ናቅፋ ለዛበው አላት እስትህላክ ዲብ መዲነት ባጼዕ ለነብር እግል ምስኩናም ለራዕየ ዓይላት ሰምራድኖ ሸባባት ምን ዌድየት ስን ለአትፋገረው 15,000 ናቅፋ ህዬ ዲብ እዳረት ደዋዬሕ በሐቴ ለሀለው ግድዓም ዲብ ወዝዖ አንፋር ጀብሀት ሸዕብየት ሐምሳይ ብርጌድ ህዬ ዲብ አዶብሐ ንኡሽ ለሀለየ 10 ዓይላት ምን መሳሪፎም ሰዳይት ወደው እግለን። እግል ረዘቆት ሰንዱቅ ኮቪድ 19 መዋጥኒን ስካን ዲብ ዐድ ወካርጅ ለአስተብደበው ተበረዓት ለአተላሉ ህለው። እብ አሳስ አምዕላይ ተቃሪር ውዛረት ዓፍየት ሸቃለ ባንከት ኤረትርያ 159,345 ናቅፋ፣ መሕበር ሕጁባም ኤረትርያ 20,000 ናቅፋ፣ መሕበር ህንዲን ዲብ ኤረትርያ 29,852 ናቅፋ ወ300 ዶላር፣ ሸሪከት መጎጎ ዐንዶም 5,000 ናቅፋ፣ መአሰሰት ሸቅየት ወአሳነዮት መጥሐን ሀይለ ኪሮስ 5,000 ናቅፋ፣ ሮዚና ኬክ 5,000 ናቅፋ፣ ዐዳጋ ዝቤ ደወሪህ ወቤጭ 5,000 ናቅፋ፣ ናዲ ፖርቲኮ ማሳዋ 5,000 ናቅፋ፣ ሃፒ ፓብ አስመራ ህዬ 5,000 ናቅፋ ዲብ ሕሳብ ወጠንያይ ባንክ አተው። ሕድ እበ ሸቢህ ልጅነት ገማል ዐዲ በለዛ 10,000 ናቅፋ፣ ልጅነት ገማል ዐዲ ጉሪጣት 10,000 ናቅፋ፣ እዳረት ደዋይሕ ገሸን ሃሽም 5,000 ናቅፋ፣ መሕበር መሰዳዳይ ክዳነ ምህረት ደቂ ዐዲ ሙሳ 5,000 ናቅፋ፣ ዐዲ ሽማገሌ 3,000 ናቅፋ፣ መሕበር መሰዳዳይ ጥንታዊት በዐል ማርያም ሰምበል አስመራ 5,000 ናቅፋ፣ ዐዲ ሀብስሉስ 2,000 ናቅፋ፣ ሽንዱብሎቅ 2,000 ናቅፋ፣ ጸዓዘጋ 7,000 ናቅፋ፣ መሕበር መሰዳዳይ በዐል ማርያም ሀዘጋ ስካን አስመራ 3,000 ናቅፋ፣ ጸዕዳ እምባ 5000 ናቅፋ፣ ዐዲ ሙሳ 3000 ናቅፋ፣ ማሕበር መሰዳዳይ ቅድስቲ ማርያም ውላድ ዐዲ ኮሎም ስካን አስመረ 5000 ናቅፋ፣ ዐዲ መርዓዊ 1000 ናቅፋ፣ ማሕበር መሰዳዳይ በዐል ማርያም ዐዲ ነአምን ስካን አስመረ 10000 ናቅፋ፣ ወማሕበር መሰዳዳይ አቡነ ሰላም 3000 ናቅፋ፣ ማሕበር ቅዱስ ገርጊስ አውለ ጾሩ ስካን አስመረ ህዬ 6000 ናቅፋ ትበርዐው። እሊ ክንዲንቱ መአሰሰት አማንኤል ዘርአማርያም 5000 ናቅፋ፣ አዳለዮት ኬክ ናይስ 3000 ናቅፋ፣ አሮን ዐፍሻ ህድየት ወሸቅየት ዕላናት 1500 ናቅፋ፣ አካን ስወር ሀይለስላሴ ወልዱ 2000 ናቅፋ፣ ገህወት ከዋክን 2000 ናቅፋ፣ መአሰሰት ጸሬብ ሐጺን ወዕጨይ ዮርዳኖስ ካሕሳይ 1000 ናቅፋ፣ መጥዓም እምነ ሐይሌ ህዬ 1000 ናቅፋ ትበርዐው። ሕሳም ወሕሳት መጣብላትና ለእግል ዮም ምሴ ዱሉይ ለዐለ አክባር ዲላ ታማ። ሰላመት ንትርኤ።